ସେଟା ନେବୁ ହଁ ହେଇ ଅଧେ ତ ସେଟା ତୁ ମାନିବାକୁ ପଡ଼ିବ ସେଟା 250 ଟଙ୍କା ନେବୁନି 250 ଟଙ୍କା ଆଣି ଦେବୁ ଅଧେ ତ ହଉ ଶୁଣ ହଁ ଏଇଟା ହେଲା ଗଛ ଯୋଉ ଗଛ ହାଣିବୁ କିରେ ପୁଅ ତୋ ନାଁଟା କଣ ତ ମୁଁ ଜାଣିପାରିଲି ତାରେ ସେଟା ଖାଲି କୁଲ ସାଇ ମୁଁ ଜାଣିଛି ନା ମୋ ନା ରାନି ମୋ ନା ନା ହଉଛି ମୁଁ ଦାଦୁ ତୋ ନାଁ ମୁର୍ଜାଡୁ ହଁ ଆଉ ତୁ ଏକେ ନା ଘରେ ବାହାଘର ହେଇଯିବୁ ତୁ ତାକୁ ନାକ ତୋରା ସବ କିଛି ମିଥ କହୁଛି ମୁଁ ବାହାରି ନାହିଁ ତୋରା ଗୋଟେ ଲାଗେ ତୋରା ତିନି 3.5 ଆଉ ଅଧେ 3ଟା ବି ବାହାଘର ହେଇଛି ଆପରେ ଅଧେ ଏ ଶଳା ତମ କୁଲ ସାହିରେ ସମସ୍ତେ ନାଇଁ ଏକେ ଟୁକାଡ଼ା ହଉ ଶୁଣ ତୁଇ ହାଣେ ତମେ ତ ଗରିବ ଲୋକ ନହେଲେ ମୁଁ ଭାତ ଆଣିଦେବି ଆଉ প্রধান হলো আন্দেরা ভাত হলা বাপ তো খারাপ 4 দিন ଥିବ আমরা থাকলা থেকে আন্দেরে এইলাম খাইবি হলা গলাম গলাম ଆମେ ଖାଇବା ଲୋକ ଜାଣିଛୁ ତୁ ଗରମ ଖାଇବା ଲୋକ ହଉ ଠିକ ଅଛି ତୁ ହାଣେ ତୋ ସ୍ତ୍ରୀ ଡାକିବି କିରେ ଯୋଉ ତୋ ଯୋଉ ପିଲା ଛୁଆ କିଛି ନାହାନ୍ତି କି ତୋର ଖାଲି ସ୍ତ୍ରୀ ଚାରିଟା କିଏ ମୁଁ କଣ ଦେଖିଛି ତୋର ବଡଟାର 7ଟା ଆଉ ତା ତଳ ହିସାବ ପକେଇନା ତୁ କହିବୁ ତୁ ଶଳା ଯୋଉ ଅଦ୍ଭୁତ ବାପ ହେଇଛୁ ଶଳା ଯିଏ କହିଛି କୁଲମରାର ପ୍ରକୃତରେ ତୁ ଶଳା କୁଲମରା ପଚାରିଦେବି ଆଜି ଆଇଲେ ମୁଁ ପଚାରିଦେବି ପଚାରିଦେବୁ ଆଉ ତୋ ପୁଅ ସବୁ କଣ କରୁଛି ମୋ ପୁଅ ଗୋଟେ କି ମୋ ପୁଅ ଗୋଟେ ଭଲ ବିଜନେସ କରୁଛି ବିଜନେସ ତୋ ପୁଅ ବେଲାଲା ତୋ ପୁଅ ଗୋଟେ ବେଡାରେ କେ ତୁ ଏଇ ଜିନିଷଟା ବେଡା ତୋ ପୁଅ ତ ବେଡା ହେଇଯିବ ଗୋଟେ ପୁଅ ଥାନ୍ତା ବଳମତିଆ ଆଉ ପୁଅ ବେଳା ହଉଛି କଣ ଲେଖିଲେ ତୁ ପାଠ ପଢୁଛୁ ତୋ ପୁଅ ମୁଲ କରିବି ନର୍ମାଲ କଲେଜ ନାହିଁ ଶୁଣା ତୁଇ ଏଇ ମୂଲ କାମ କରୁଛୁ ତୋ ପୁଅକୁ କଲେଜ କଲେଜ ପଢୁଛି ଶୁଣ ମାନିବାକୁ ପଡିବ ହଉ ଶୁଣୁ ତୁ ହାଉଦା ମୁଁ ଯାଉଛି ତୋ ସ୍ତ୍ରୀ ଡାକି ଦଉଛି ଡାକିଦେବୁ ଭାତ ଜଲଦି ଆଣିବ ଭାତ ନା ଜଲଦି ଆଣିଦେବି ଖାଇଲେ ଗୀତ କାଲୁ ନା ତୁ ଏଇଟା ଇଏ କରିଦା ମୋ ବାପା ଆଜି ଭେଜା ପଡେ ଥିବ ଚନ୍ଦା ପଟେ ମୋ ବାପା ସିଏ ଚିହ୍ନିନୁ ତନ୍ଦା ତାକୁ ଦେଖିଥିଲି ମନେ ନାହିଁ ରେ ଏଇଟା ମୋ ବାପା ବହୁତ ଦିନ ଦେଖିନଥିଲି ନା ମୋ ବାପାଟା ତୋ ଭାଇ ତନ୍ଦା ମୋଟି ବଞ୍ଚିଛି ଫେର ମଲିନି ଏବେ ତାକେ ଆଇ ତୁ ବହୁତ ହୁଏ ତାର ତାର ଆଇସେ ହଉଛି ହଉ ଶୁଣୁ ତୁ କଣ ଯେ ଫଜି ଟାଳୁ ଟାଳୁ ତୁ ଯା ହଁ ମୁଁ ଡାକି ଦଉଛି ଆଉ ରାସ୍ତାରୁ ହଟି ଯାଅ ଭାଇ ମୋ ବେଙ୍ଗା ଟାଙ୍ଗିଆ ମୁଁ ଦେବି ବୁलाई ରାସ୍ତାରୁ ହଟି ଯାଅ ଭାଇ କେହି କେବେ ଡାକି ନାହାନ୍ତି ପ୍ରଧାନ ତଡକାଇଛନ୍ତି କେହି କେବେ ଡାକି ନାହାନ୍ତି ପ୍ରଧାନ ତଡକାଇଛନ୍ତି ମାରି ନ ଟାଙ୍ଗିଆ କରିବି ପଡ଼ିଆ ମାରି ନ ଟାଙ୍ଗିଆ କରିବି ପଡ଼ିଆ କୁଣ୍ଡା ଗୋଟେର ଖାଇଦେବି ନାହିଁ ରାସ୍ତାରୁ ହଟି ଯାଅ ଭାଇ ମୋ ବେଙ୍ଗା ଟାଙ୍ଗିଆ ମୁଁ ଦେବି ବୁलाई ରାସ୍ତାରୁ ହଟି ଯାଅ ଭାଇ ମତେ କହିଲା ଛିଟୁ କଥାଟା ଥିଲା ଶୂନ କଥାଟା ମୁଁ କହୁଛି ଛିଟୁ କଥାଟା କହିଲା ଠକି ଦେବି ପ୍ରଧାନ ପୁଅଟା ଆଉ ହଉ କେଲେ କୁଲା ଦୌଡ଼ାଗ
ଗଲା କନନ ଡାକି ଯାଇଥିଲା ମାନେ ଠକି ଦିଆଯାଏ ଖାଇବା କଲା କାନେ ତାକୁ ବେଳ ହେଲାନେ ଆତୁ থাকে নাই কিনা দি सुना बाप काहिकी मते डाकिल हे सुना बाप काहिकी मते डाकिल हे सुना बाप काहिकी मते डाकिल हे सुना बाप काहिकी मते हाली हाली झुली झुली मोहाली हाली झुली झुली आसिती हे सुना बाप काहिकी কালি করিছিলা জর করি নাই মুয়াহার করি নাই মুয়াহার কালি করিছিলা জর করি নাই মুয়াহার করি নাই মুয়াহার কালি করিছিলা জর করি নাই মুয়াহার করি নাই মুয়াহার কালি করিছিলা জর করি নাই মুয়াহার করি নাই মুয়াহার কালি বাস কতি উড়ি যাউছি হে सुना बाप काहे झिया नाम सुना मणि करिछि से कांदी पानी करिछि से कांदी पानी झिया नाम सुना मणि करिछि से कांदी पानी करिछि से कांदी पानी झिया नाम सुना मणि करिछि से कांदी पानी करिछि से कांदी पानी झिया नाम सुना मणि करिछि से कांदी पानी करिछि से कांदी पानी झिया नाम सुना मणि करिछि से कांदी पानी करिछि से कांदी पानी झिया नाम सुना मणि करिछि से कांदी पानी करिछि से कांदी पानी रसुण मेथी परजा होइछि हे सुना बाप अनुसा न पारे चाली मु आसी सुरत बाली चाली मु आसी सुरत बाली मनाम सुवर्ण हीरा मो आगे पड़िछि चिरा मो आगे पड़िछि चिरा मनाम सुवर्ण हीरा मो आगे पड़िछि चिरा मो आगे पड़िछि चिरा मनाम सुवर्ण हीरा मो आगे पड़िछि चिरा मो आगे पड़िछि चिरा मनाम सुवर्ण हीरा मो आगे पड़िछि चिरा मो आगे पड़िछि चिरा हीरा हीरा बोली मते सुना सुना बोली मते डाकंती खाली मु आसी सतर गईता कली सातटार माहेली सातटार माहेली सतर गईता कली सातटार माहेली सातटार माहेली बसिए पाखे मो मन रही खाली मु आसी सुर सुरतर केला भजा खाइबाकू बड़ मजा खाइबाकू बड़ मजा सुरतर केला भजा खाइबाकू बड़ मजा खाइबाकू बड़ मजा सुरतर साग भजा खाइबाकू बड़ मजा खाइबाकू बड़ मजा सुरतर साग भजा खाइबाकू बड़ मजा खाइबाकू बड़ मजा रसुण नथिला बोली फुटण नथिला बोली ओ खंडी महाराज रसुण खाली मु आसी सुर के मौसा कुआड़े गले कुआड़े गले ए गछ मूला घुगुड़ी मार दिला दियो ए झियो से जो केते बेଳ ହେଲା ନା